Сегодня не успеет, завтра. Дядя Володя, ܬܐ ܠܟ. ܩܪܒܢܘܢ. ܗܐ، ܒܚܛܐ ܠܐ ܝܠܗ، ܬܐ. ܬܐ ܩܘܪܒܐ ܬܢܢ. ܬܐ. ܒܣ. На здоровье. ܢܢܝ ܠܘܟܘܢ. ܐܠܗܐ ܢܛܪ ܠܘܟܘܢ. ܫܪܬ ܡܪܓܝ ܡܪܓܝ ܫܒܬ ܗܡܫܐ ܓܘ ܓܘ. ܗܝ، ܒܪ ܫܡܘܟ ܠܘܠܘܕܝܐ ܡܢ ܐܝܪܢ. ܗܝ، ܙܐ ܟܒܐ ܘܠܘܕܝܐ ܪܒܐ. ܗܝ، ܐܘ ܚܕ ܫܪܬ ܫܝ ܐܢܫ̈ܐ. ܣܫܐ ܬܐ. ܬܐ، ܬܐ، ܬܐ. ܟܒܬܐ ܒܚܠܢܐ ܚܪܬܐ ܡܪܢ ܒܣ. ܠܐ، ܠܐ. ܗܐ، ܗܪܝܣܐ ܚܘܪ ܚܕ ܟܡܟܐ ܚܪܬܐ ܒܣ. ܣܫܐ، ܗܪܝܣܐ ܐܢ ܠܐ ܓܢ ܚܕܝܬ ܩܕ ܫܘܡܘܟ ܩܡܝ ܠܐ. Так, ну что, раздаёте? Обязательно. Угощаем. Ага, спасибо. ܢܢܝ. В прошлом году пробовал, вкусная была. ܢܩܪܐ ܬܡܪܙܘ. ܗܪܝܣܐ. ܝܓܐ، ܫܘܠܘܟܘܢ، ܟܡܦܢܝܘܟܘܢ ܬܡܠܐ. ܚܛܪ ܪܒܐ ܠܐ ܕܪ، ܚܕ ܟܡܟܐ. ܝܠܐ، ܚܕ ܟܡܟܐ. ܐܝ، ܚܕ ܟܡܟܐ. ܟܡܟܐ، ܐܝܐ؟ ܪܘܒܝ، ܟܘܠܗ ܠܐ ܝܠܗ. Мила, это тебе. Спасибо. Ага. На здоровье. Конечно. Да. ܣܘܣܢܐ، ܣܘܣܢܐ، ܝܐ ܡܠܚܐ ܬܪܡܢܬܘ. ܒܟܕܢܝ ܬܪܝ ܫܫܬܐ ܓܪܫܢ̈ܐ. Пожалуйста. Бесплатно! Куда? Сюда! ܡܫܚܘ، ܡܫܚܘ، ܚܙܝ. Пойдём на столик. ܕܘܩ، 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 ܫܩܠ ܠܗ. ܐܠܟܣܝ ܡܠܝܟܘܝܫ. ܟܡܐ ܕܐܒܬ ܛܘܝܐ ܐܚܝܠܐ ܗܪܝܣܐ. ܐܠܐ ܠܙܡ ܠܗ ܚܕ ܒܪܟܘܫܐ. ܫܪ، ܫܪ. ܒܣܝܡܐ، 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 ܪܒܐ ܒܣܝܡܐ. ܗܪ ܕܐܟܝ ܚܙܐ ܠܘܟܘܢ ܐܚܢܢ ܗܪܝܣܐ ܦܘܠܝ ܠܢ، ܘܗܪܝܣܐ ܡܝ ܒܘܫܠܘ ܠܗ، ܠܝܬ ܠܢ ܚܒܪܐ. ܘܓܢܢ ܙܐ ܕܘܟ ܫܩܝܠ ܠܢ ܣܗܡܐ ܕܓܢܢ، ܕܘܟܬܘܟܘܢ ܒܛܠܬܐ. ܪܒܐ ܒܣܝܡܐ ܗܪܝܣܐ ܝܠܗ، ܐܕܝܐ ܚܙܚ ܗܪܝܣܐ ܡܢܝ ܒܘܫܠܘ ܠܗ، ܡܘܕܝ ܐܝܬܢ ܓܘܗ، ܒܘܬ ܡܘܕܝ ܥܒܕ. ܡܝܩܪܐ ܪܘܒܢ ܐܚܝ. 5 ܫܢ̈ܐ ܝܠܗ ܩܘܠܐ ܥܒܝܕܚ ܩܕ ܠܐܟܐ ܩܐ ܕܐܗܐ ܙܘܝܚܐ ܓܘ ܕܐܗܐ ܡܬܐ ܕܐܬܘܪ̈ܝܐ ܡܥܒܘܪܐ ܝܢܐ ܐܬܘܪ̈ܝܐ ܡܢ ܟܠܗ ܕܐܗܐ ܪܘܣܝܐ، ܩܘܠܐ ܥܒܝܕܚ ܩܐ ܥܠܡܐ ܒܫܠܚ ܗܪܝܣܐ، ܡܢ ܚܕ ܓܒܐ ܐܗܐ ܕܐܟܐ ܢܕܪܐ ܕܐܟܐ ܗܪܘܢܐ ܝܕܘܟ، ܡܢ ܕܗܘ ܓܒܐ ܐܚܪܢܐ ܕܐܟܐ ܟܠ ܣܘܪ̈ܝܐ ܡܐܝܟܐ ܕܒܐܬܝܐ ܝܢܐ ܩܕ ܬܟܪܝ ܠܗ ܐܗܐ ܐܟܠܬܐ ܕܣܘܪ̈ܝܐ، ܐܟܠܬܐ ܕܐܘܡܬܢܝ̈ܐ، ܗܝ ܐܟܠܬܐ ܕܩܕ ܝܡܢ ܢܢܘܢܬܢ ܒܘܫܠܬܐ ܗܘܐ، ܩܕ ܟܠܝ̈ܐ ܐܝܬܠܢ، ܚܬܘ̈ܬܐ ܐܝܬܠܢ، ܒܝܬܘܬܐ ܝܡܐ ܐܝܬܠܢ، ܩܕ ܕܥܪܝ ܓܘ ܒܝܬܘܬܐ ܓܢܝܗܝ ܒܫܠܝ ܠܗ ܡܐܟܘܠܬܐ ܕܣܘܪ̈ܝܐ. ܐܗܐ ܗܪܝܣܐ ܬܚܡܢܬܐ ܝܠܗ ܕܝܢ، ܒܫܘܠܐ ܝܢܐ ܬܪܝ ܒܟܬܬ̈ܐ ܕܒܢܝ̈ ܐܘܪܡܝܐ، ܐܚܢܢ ܗܝܘܪܘܟ ܐܢܝ ܒܫܘܠܐ ܝܢܐ. ܐܕܝܘܡ ܒܝܗܒܝ ܗܪܝܣܐ، ܟܠ ܡܒܘܫܠܐ، ܝܘܡܐ ܐܚܪܢܐ ܡܪܬܘܚܐ، ܓܘ ܕܐܢܝ ܬܠܬܐ ܐܪܒܥܐ ܝܘܡܢ̈ܐ، ܩܕ ܐܬܘܪ̈ܝܐ ܠܐܟܐ ܪܒܐ ܡܐܟܘܠܝ̈ܐ ܕܣܘܪ̈ܝܐ ܚܙܐ ܠܗܘܢ، ܪܒܐ ܝܠܦܝ ܠܗܘܢ، ܘܝܠܦܝ ܥܠܝܗܝ ܒܥܝ ܠܗܘܢ، ܘܐܙܠܝ ܠܐ ܡܢܫܝ ܠܗܘܢ، ܓܘ ܒܝܬܘܬܐ ܕܒܫܠܝ ܠܗܘܢ. ܐܚܢܢ ܝܠ̈ܐ ܙܥܘܪ̈ܐ ܩܕ ܐܕܝܐ ܒܚܙܝܐ ܝܘܚ ܟܦܝܢܐ ܝܢܐ ܒܐܬܝܐ ܝܢܐ ܒܬܪ ܗܪܝܣܐ، ܝܢ ܒܝܕܥܝܐ ܝܢܐ ܡܘܕܝ ܝܠܗ ܗܪܝܣܐ؟ ܠܐ ܟܦܝܢܐ، ܝܥܢܝ ܐܚܟܝ ܒܝܕܥܝܐ ܝܢܐ ܩܕ ܐܗܐ ܡܐܟܘܠܬܐ ܕܣܘܪܝܐ ܝܠܗ، ܕܣܘܪܝܐ ܝܠܗ، ܒܘܬ ܚܛܪ ܕܚܕ ܚܛܪ ܕܗܘ ܐܚܪܢܐ ܐܗܐ ܕܝܢ ܝܠܗ. ܐܢ ܐܢ ܬܢܝ ܡܝܢܝ ܐܢܝ ܡܝ̈ܐ ܡܘܝܚ ܡܢ ܫܩܝܬܐ ܕܝܦܪܬ ܒܫܬܝ ܠܗܘܢ. ܠܐ ܚܫܒܢܝ ܫܚܬܢܐ ܐܢ ܬܢܝ ܐܢܝ ܡܝ̈ܐ ܡܢ ܫܩܝܬܐ ܕܝܦܪܬ ܝܢܐ، ܒܝܗܒܝ ܛܝܡܐ ܒܫܬܝ، ܣܒܒ ܣܘܠܛܢܝܘܬܐ ܐܝܬܢ ܓܘܗ. ܐܢܐ ܢܝܫܝ ܠܐ ܝܗܘܐ ܩܕ ܐܢܝ ܝܠ̈ܐ ܙܥܘܪ̈ܐ ܟܦܝܢܐ ܝܢܐ، ܠܐ ܝܢܐ ܐܟܝܠܐ. ܣܥܬ 4 ܒܪܟܬܪܐ ܝܠܗ، ܡܢ ܩܕܡܬܐ ܟܠܢ ܡܢ ܒܝܬܐ ܦܠܝܛܐ ܝܘܚ، ܐܬܝܐ ܝܘܚ، ܚܝܫܐ ܝܘܚ ܓܘ ܕܗܘ ܙܘܝܚܐ ܕܗܘܐ ܠܗ، ܩܕ ܐܢܝ ܦܪ̈ܨܘܦܐ ܕܩܕ ܓܘ ܦܠܫܐ ܩܕܡܝܐ ܘܓܘ ܦܠܫܐ ܬܪܝ، ܝܥܢܝ ܕܒܝܚܐ ܝܢܐ ܩܐ ܐܬܪܐ، ܐܬܘܪ̈ܝܐ، ܡܬܐ ܕܐܘܪܡܝ ܚܝܫܐ ܝܢܐ ܦܠܝܫܐ ܝܢܐ، ܡܝܬܐ ܝܢܐ ܬܡܐ، ܚܕܟܡܐ ܡܢܝܗܝ ܕܝܪܐ ܝܢܐ ܘܕܝܪܐ ܝܢܐ ܠܗܘ ܙܘܝܚܐ. ܐܠܗܐ ܡܢܚ ܩܐ ܕܐܢܝ، ܩܐ ܟܠ ܐܢܝ ܐܢܫ̈ܐ ܕܩܕ ܥܠ ܕܐܗܐ ܐܘܪܚܐ ܓܢܝܗܝ ܡܘܬܒܐ ܝܢܐ. ܡܢ ܩܕܡܬܐ ܙܐ ܠܐܟܐ ܝܘܚ، ܟܘܬܪܐ ܠܐ ܝܘܚ ܐܟܝܠܐ ܩܬܢ ܙܐ ܠܐܟܐ ܟܘܬܪܐ ܡܘܚܠܘܚ ܢܝܬ ܪܒܐ ܪܒܐ ܒܣܝܡܐ. ܗܕܟܐ ܐܢܝ ܝܠ̈ܐ ܙܥܘܪ̈ܐ ܟܦܝܢܐ ܝܢܐ، ܟܦܝܢܐ ܝܢܐ ܒܐܟܠܐ ܝܢܐ، ܝܢ ܐܚܟܝ ܡܚܒܝ ܠܗ. ܡܚܒܝ ܠܗ، ܒܣ ܒܝܕܥܝܐ ܝܢܐ ܡܘܕܝ. ܩܘܝܐ ܐܟܝܠܐ ܝܢܐ، ܐܟܝܠܐ ܐܟܠܬܐ، ܐܚܟܝ ܡܚܒܝ ܠܗ، ܐܟܠܬܐ ܕܐܬܘܪ̈ܝܐ ܝܠܗ ܩܬܢ. ܨܦܝܝ، ܐܕܝܐ ܡܢ ܓܢܐ ܒܩܪܚ، ܡܝܩܪܬܐ ܓܢܐ، ܐܢܬ ܬܢܝ ܚܙܚ ܐܗܐ ܗܪܝܣܐ ܩܕ ܐܟܠܚ، ܡܘ ܛܥܡܐ ܐܝܬ ܗܘܐ؟ ܛܥܡܐ ܨܦܝܝ ܝܗܘܐ ܝܢ ܠܐ؟ ܝܢ ܐܢܬ ܟܡܣܬ ܡܢܝ ܒܩܪܚ؟ ܪܒܐ ܒܣܝܡܐ، ܪܒܐ. ܐܢܬ ܚܘܫܘܟ ܠܐ ܐܬܐ ܠܗ؟ ܛܥܡܐ ܕܕܗܝ ܐܘܪܡܝ ܠܐ ܫܩܠܘܟ ܡܢ ܕܐܗܐ ܗܪܝܣܐ؟ ܚܘܒ، ܐܕܝܐ ܐܚܢܢ ܗܘܡܙܡ ܠܢ. ܐܓܘܢܩܐ ܙܐ ܓܢܗ ܡܛܝ ܠܗ ܚܙܚ ܕܘܠ ܐܗܐ ܗܪܝܣܐ ܒܐܟܠܐ. ܐܢܬ ܡܢܝ؟ ܐܚܘܢܝ ܣܬܝܘܦܐ ܐܨܠܗ ܝܢܐ ܕܐܪܙܢ. ܡܢ ܐܪܙܢ ܦܠܝܚ ܠܗ ܪܒܐ ܫܢ̈ܐ ܓܘ ܣܝܒܝܪܝܐ. ܐܝܢܐ ܐܕܝܐ ܕܝܪܐ ܐܬܝܐ ܝܠܗ ܓܘ ܚܕ ܡܕܝܢܬܐ ܕܪܘܣܝܐ، ܫܡܗ ܝܠܗ ܫܚܬܐ، ܐܝܟܐ ܕܝܢܐ ܣܘܪ̈ܝܐ، ܐܝܟܐ ܕܒܢܝ̈ ܡܬܘ، ܐܝܟܐ ܕܚܙܡܢ̈ܗ، ܕܝܪܐ ܐܬܝܐ ܠܗ ܟܣ ܕܝܗ. ܣܒܒ ܐܝܟܐ ܕܝܢܐ ܣܘܪ̈ܝܐ ܒܚܝܐ ܝܢܐ، ܒܫܢ̈ܐ ܒܕܪܐ ܝܢܐ ܟܣ ܚܙܡܢ̈ܐ، ܟܣ ܐܚܘܢܘ̈ܬܐ، ܟܣ ܥܠܡܐ ܓܢܗ. ܕܝܪܐ ܐܬܝܐ ܠܗ، ܒܠܟܐ ܣܝܒܝܪܝܐ ܟܐ ܦܘܠܚܢܗ ܒܘܫ ܨܦܝܝ ܗܘܐ، ܐܝܢܐ ܠܐܟܐ ܥܠܡܐ ܓܢܗ. ܓܙܡܢ، ܘܠܐܟܐ ܒܘܫ ܓܙܡܢ ܘܐܕܝܐ 400 ܟܝܠܘܡܬܪ ܡܚܝܬܐ ܝܠܗ، ܩܕ ܐܢܝ ܬܠܬܐ ܐܪܒܥܐ ܝܘܡܢ̈ܐ ܗܘܝ ܠܝ ܓܘ ܥܠܡܐ ܓܢܗ.